ତୁ ପାଉଁଜି ପିନ୍ଧି ଗଳିରେ ଚାଲି ତୁ ପାଉଁଜି ପିନ୍ଧି ଗଳିରେ ଚାଲି ପାଗଳ ଦଉ କରି ହାୟରେ ମୋ ପ୍ରେମ भोपाल टेस्ट ତୁ ଗୋଟେ ଇଶାରାରେ ନେଲୁ ନିଜର କରି भोपाल टेस्ट मोर को स्वामी है बस बस भजा टे हो गला भजा 3-4 मिनट 5 मिनट के भजा 3-4 मिनट 5 मिनट भजा होला खोली दो 5 मिनट हो गला खोली दो भजाटा हो गला लाल पड़ी नहीं कपड़ा कलर चेंज हो गला लाल लाल हो गला खोली दो
କଙ୍କଡ଼ା ଭଜା ହେଇ ଖୋଲା ହେଇଗଲା। ଗୋଟେ ତେଲ ପକେଇବା। ଟିକେ ତେଲ ଦିଆ ହେଇଗଲା। ଭଲସେ ଭାଜିଦେବା। ପିଆଜ ପୁରା ଲାଲ ହେଲା ପର୍ଯ୍ୟନ୍ତ ଭାଜିବ। ତାପରେ ଟେଷ୍ଟ ବାହାରିବ ପିଆଜ ଦେବ ଟେଷ୍ଟ। ପିଆଜ ହେଇ ଆସିଲାଣି। ଅଦା ରସୁଣ ଜିରା ପେଷ୍ଟ ମସଲା। ଅଦା ରସୁଣ ଜିରା ପେଷ୍ଟ 5 ମିନିଟ୍ 2-3 ମିନିଟ୍ କଷିଦେବା। ପକା ଟମାଟୋ ଦିଟା ପକେଇବା। दस मिनट कषिदेव 5-10 मिनट टमाटो तेल मसला कषिला हलदी लंका ଟିକେ ପକେଇବ। ମିଟ୍ ମସଲା ଟିକେ ମାରିକି ଗୋଳେଇ ଦେବ। ଟିକେ ଗରମ ମସଲା ମରେ ମସଲା ପାନ ଟିକେ ଲୁଣ ଭାଜିଲା ବେଳକୁ ପଡ଼ିଥିଲା ଲୁଣ ପଡ଼ିଥିଲା ଆମର ପିଆଜ ଟିକେ ଲୁଣ ପକେଇ ଯେତିକି ଦରକାର ବେଟର ହେବ। ତେଲରେ ଭାରିଗଲା ପୁରା ମସଲା ଆମର ହେଇଗଲା। ପାଣି ପଡ଼ିଗଲା। ମକର ମକର କରି ଫୁଟେଇଦେବା 15 ମିନିଟ୍। ତାପରେ ଝୋଳ ରେଡ଼ି। ଫୁଟିବାଟା କେମିତି ଟକର ମକର ଫୁଟିଯିବ ବଢ଼ିଆ ଲାଗୁଛି। ଝୋଳଟା ଟିକେ ହେଲାଣି। ଆଉ ଟିକେ ପାଣି ଅଛି। ଆଉ ଟିକେ ଗ୍ରେଭି ବାହାରିବନି। ଆଉ ଟିକେ ଗ୍ରେଭି ହେଇଗଲେ ଭଲ ଲାଗିବ ଖାଇତେ। ଆଉ गरम गरम भात गरम करके खाएंगे। 100 टक्कर मकर कुर्ती बाटे देख। ओहो कि बासना रे बासना 100 तुम्हारी राशि बजाने तुम्हें से राती को नीला सुना छोड़ा की स्मृति हो तुम्हारी आसीबा परे अमानिया हेला मन हाय तुम्हें से मन को देला मधुझरा किछि स्वप्न स्वप्न पुरंगी इंद्रधनु जिमिति वन को सजेई प्रजापति जिमिति